ଏ ବିଲା। ରାଇଟ। ହେ ମୁଇଁ ତ ଗୋପାପୁରର ଗୁରସ୍ ବାଲା ରେ। ଚନ୍ଦ୍ରସେନା ଗଉଡ଼ ପିଲା, ଗଉଡ଼ ପିଲା। ମୁଇଁ ତ ଗୋପାପୁରର ଗୁରସ୍ ବାଲା ରେ। ଚନ୍ଦ୍ରସେନା ଗଉଡ଼ ପିଲା, ଗଉଡ଼ ପିଲା। ଗୋପପୁର ଅଟେ ମହରି ଘର। ଗାଏ ଚରେଇ ଦିନ ଯାଉଛେ ମୋର। ଘରର୍ କଥା ଜାନି ନାଇଁ ହେଲା ରେ। ଚନ୍ଦ୍ରସେନା ଗଉଡ଼ ପିଲା, ଗଉଡ଼ ପିଲା। ମୁଇଁ ତ ଗଉଡ଼ ଦୁଲର ଗଉଡ଼ ପିଲା ରେ। ଚନ୍ଦ୍ରସେନା ଗଉଡ଼ ପିଲା, ଗଉଡ଼ ପିଲା। ହେ ବନେ ବନେ ବୁଲି ଯାଉଛେ ଦିନ। ଖରା ବର୍ଷା ଶୀତ ସବୁ ସମାନ। ଲେଖେ ପବିତ୍ର ଧରୁଆ ପିଲା ରେ। ମୁଇଁ ତ ଗୋପାପୁରର ଗୁରସ୍ ବାଲା ରେ। ଚନ୍ଦ୍ରସେନା ଗଉଡ଼ ପିଲା, ଗଉଡ଼ ପିଲା। ମୁଇଁ ତ ବଡ଼ ଦେଉଲର ପାରା ରେ। ନୀଳଚକ୍ରେ ମୋର ଆସରା, ମୋର ଆସରା। ଏ ପିଲା। ଇତିରା ଲାଗି ତ କହେସନ୍ ରେ ବାବୁ। କହିଦେ। ଏହି ଗାନା କୁ ଏହି ବାଜନା ବଏଲା। ପ୍ରେମ ଟିକେ ମାର ଦେନା ବୋଲେ। ପ୍ରେମ ଟିକେ ମାର ଦେନା ବୋଲଛେ। ବାସ୍, ବାସ୍, ବାସ୍। ଗଲା ଥିଲା ଗାନାର ମିଠା, ବାଦ୍ୟର ମିଠା ଟପା। ଟପା। ଜାମ୍ ମାରଲେ ତ ନାଚବାର ମିଠା, ଶ୍ଲୋକର ମିଠା ସଫା ବଏଲା। କ୍ୟା ବାତ୍! ବଗିର ମିଠା କଷା ପିତା ତ ଜଗିର ମିଠା ଘି। ଘି। ଚାହାର ମିଠା ତପୁଥିଲେ ଯାଇକିରି ଫୁକି ଫୁକି ପି ବୋଲଛେ। ସତ୍ କଥା, ଚାହା ଟିକେ ଆନ। ଆର୍ ଗୁଟେ କଥା ପିଲା। ହଁ। ହରି ନାମେ ତ ଭକ୍ତର ମିଠା, ଭାତର ମିଠା ଡାଲି। ଡାଲି। ହରି ନାମେ ତ ଭକ୍ତର ମିଠା, ଭାତର ମିଠା ଡାଲି। ଡାଲି। ତରକାରୀ ରାନ୍ଧୁ ପାତଲ ଘଣ୍ଟା ମିର୍ଚା ତାର ଜୁଲି ବଏଲା। ତୁଇ 1.5 କେଜି ମସଲା ବି ଦେଇଥାନୁ। ଦେଇଥା। ଯଦି ମିର୍ଚା ଟିକେ ନି ଲାଗଲେ ଦେଖୁ ପେଚ୍। ପେଚ୍ କରବା, ହଁ। ଯଦି ମିର୍ଚା ଟିକେ ଲାଗିଛେ ବେଲେ ଟୁଣକେ ହେ ଲାଗବା। ଏ ପିଲା, ଆମର ଆଜ୍ଞା ଜଣେ ଚନ୍ଦ୍ରସେନା କଳାରେ ମୁଗ୍ଧ ହୋଇ କିଛି ଗୁଟେ ମୁଦ୍ରା ଅର୍ପଣ କରିଗଲେ। ଏହି ମା ଜଗତ ଜନନୀ ଦଶଭୁଜା ଦୁର୍ଗା ତାଙ୍କର ଅଙ୍ଗେ ବସି ଦୁଃଖ ଯେତେ ନିବାରଣ କରି ବଲନ୍ତି ଦେଖବାର। ହରି ବୋଲ। ତାଙ୍କର ସହପରିବାର କୁଶଳ ଥାନ୍ତୁ ବଲନ୍ତି ଦେଖବାର। ହରି ବୋଲ। ଏହି ଶିବଲୀଳା ସଦା ସର୍ବଦା ଲାଗି ରହିଥାନ୍ତୁ ବଲନ୍ତି ଦେଖବାର। ହରି ବୋଲ। ଆହୁର ବାରେ। ହରି ବୋଲ। ଏ ପିଲା। ଆମର ସେ ଛୁଆ ଟୁକେଲ କେ ଦେଖିଲୁ କେରେ? ଆମର ଛୁଆ ନନୀ କେ ଦେଖିଲୁ କେ ବୋଲଥିନି। ଓ, ତମ ନନୀ ଗୁଟେ ବି ଅଛନ୍? ହଁ, ହଁ। କେଡ଼େଟା? ଏଡ଼େଟା। ମତେ ଡରି କରି ତମେ। କାଁ ହେଲା ଯେ? ସତ୍ କଥା କହ, କେଡ଼େଟା ଯେ? ଏଡ଼େଟା। ହେଡ଼େଟା ବି ନାଇଁ, ଆର୍ ବଡ଼ ହେଇଥିବ। ଆର୍ କେଡ଼େଟା କହ? ଏଡ଼େଟା। ଆର୍ କେଡ଼େଟା କହ? ଆରେ ଶ୍ୱଶୁର ପୁଅ ପିଚ୍ ପିଚାଟ ଘରେ। ହଁ। ପର ଘର ଯିବାର ବତରଟା, ଚାବି ଖିଆ ବତରଟା। ହେଡ଼େ ହେଇଗଲେ ନ। ହଁ, ହଁ। ବୋଲେ ତମ ନନୀକେ ଡାକ ତ। ଆମ ନନୀକେ ଡାକି ଦେମି। ହଁ। ଏ ନନୀ। ଅବଧାନେ। ଅବଧାନେ। ଏ ନନୀ ବଏଲା ବେଲକେ 100ଟା ଦେଖ ତ, ନନୀ ଗୁଟେ ଆ କରିଛେ 100ଟା। ଏ ପିଲା। ତୋର ବୁଝାମନା ଖରାପ। ହଁ। ତୋର ବୁଝାମନା ଯେତେ ସବୁ ଖରାପ। କାଁ ହେଲା ଯେ? ମା ଜନମ କରସି ଗୁଟେ। ହଁ। ଇ ଟୁଣ ଜନମ କରସି ଜଗତ କେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆମ୍ ଫୁଲ, ଜାମ୍ ଫୁଲ, ଲିମ୍ ଫୁଲ, ଶହେ ସଙ୍ଗ ତ ସେଟା ବି ଗୁଟେ ମୋର୍ ବୁହେନ। ସେଟା ଗୁଟେ ବି ତ ମୋର୍ ବୁହେନ। ହଁ, ହେଟା ବି ମୋର୍ ବୁହେନ। ବୋଇଲେ କେନ୍ତା ସେ ନନି ଅଟକି ଗଲା? କେନ୍ତା ସେ ଅଟକି ଗଲା ବୋଲଛୁ? ହଁ। ଇଏ ଚନ୍ଦ୍ରସେନା ମାନେ ତ ମେଛା ମୁଠା ଏଡ଼େ ମେଛା ଲଗେଇ କରି ବାହାରସନ୍, ଇ ଚନ୍ଦ୍ରସେନା କାଣା ଯିବା ଆମେ ଶୁନି ପାନୁ, ଇ ଚନ୍ଦ୍ରସେନା ମେଛା ନ ବୋଇଲା ଦେଖଲା ନନି, ଆଁ କରି ଅଟକି ଦେଲା। ବୋଇଲେ ତାର୍ ନାଁ ଗାଁ ଅଛେ? ଆରେ ନନି ନାଁ ଅଛେ, ଗାଁ ଅଛେ, ଲେଞ୍ଜ ଅଛେ, ମୁଡ ଅଛେ, କାନ ଅଛେ, ସବୁ ଅଛେ ରେ ବା। ଏଁ? ହେ ହୋ, ହାତ ତ ବଏଲ, ଗୋଡ଼ ତ ବଏଲ, ହେ ଲେଞ୍ଜ କେନ୍ତା ବଏଲ? ଆରେ ମୁଇଁ ଜଙ୍ଗଲ ଡିପାର୍ଟମେଣ୍ଟ ବାଲା ପଛଆଡ଼େ ଟିକେ ଯେନ୍ ଝୁଲୁଥୁସି, କାଣା ବୋଲସୁ ସେଟା ରେ? ଓହୋ, ଯେନ୍ ଟିକେ ଟିକେ ଝୁଲୁଥୁସି ସେଟା। ହଏ। କାନି ପନତ। ତୁଇ କାନି ପନତ ବୋଲସୁ? ହଁ, ହଁ। ମୁଇଁ ଏଟାକେ ଲେଞ୍ଜ ନି ବୋଲ ଦେସି। ବୋଇଲେ ତାକର ଜାତକ ନାଁ ଧରିକି ଡାକ। ଜଙ୍ଗଲ ଡିପାର୍ଟମେଣ୍ଟ ବାଲା କେ କମ୍ ପଢ଼ା। ହଁ, ଜାତକ ନାଁ ଧରିକି। ହେଥିର ଲାଗି ଜାତକ ନାଁ ଧରିକି ଡାକିଦେମା। ହଁ, ହଁ, ହଁ। ହଏ ଗୋ ଶୁନ ବୁହେନ ସୁରକୁଟିଲା। ଦେଖ, ଦେଖ, ଦେଖ। ହଏ ରେ ଶୁନ ବୁହେନ ସୁନକୁଟିଲା। ଏ ଡାକୁଛେ ଚନ୍ଦର ସେନା ପିଲା। ହଁ, ହଁ। ହଏ ଗୋ ଶୁନ ବୁହେନ ସୁନକୁଟିଲା। ହଏ ରେ ଶୁନ ବୁହେନ ସୁନକୁଟିଲା। ଡାକୁଛେ ଚନ୍ଦର ସେନା ପିଲା। ଡାକୁଛେ ଚନ୍ଦର ସେନା ପିଲା। ଏ ପିଲା, ଇନ ଗୁଟେ କଥାଟେ ଅଛେ। କାଁ ବୋଲି? ବାଦ୍ୟ ସୁନ୍ଦର ତାନ କେ ତାନ ତ ନାଚବାର ସୁନ୍ଦର ଅଁଟା ଥିନ୍ ବଏଲା। ଅଁଟା ଥି। ତୁଇ ଗୁଟେ ରୁଲଟେ କରୁଥିବାର ଦେବତା ବୋଲିଆ ସବୁଆଡ଼େ ଏନ୍ତା ଏନ୍ତା ହଲେ ଭଲ୍ ଦିଶବା? ନାଇଁ ଭଲ୍ ଦିଶେ। ବାଦ୍ୟ ସୁନ୍ଦର ତାନ କେ ତାନ, ନାଚବାର ସୁନ୍ଦର ଅଁଟା ଥି। ଅଁଟା ଥି। ଗଲା ଥିଲେ ଗହନା ସୁନ୍ଦର, ଧୋତିର ସୁନ୍ଦର ଯଥା ଥି। ଯଥା ଥି ବୋଲଛେ। କହି ଜାନବୁ ବୋଇଲେ କଥା ସୁନ୍ଦର ତ ଏକେ ସୁନ୍ଦର ଭୁଲତା। ଭୁଲତା। କୁରି ରାପି ହେବୁ ବୋଇଲେ ଚେହେରା ସୁନ୍ଦର, ଦେହକେ ସୁନ୍ଦର କୁର୍ତ୍ତା ବୋଇଲେ। କୁର୍ତ୍ତା ବୋଲଛେ। ଆର୍ ଗୁଟେ କଥା। ହଁ। ଖରା ଦିନେ ଗାମଛା ସୁନ୍ଦର, ଉନ୍ନା ସୁନ୍ଦର ଶୀତେ। ଶୀତେ। ଖରା ଦିନେ ଗାମଛା ସୁନ୍ଦର, ଉନ୍ନା ସୁନ୍ଦର ଶୀତେ। ହଁ, ହଁ। ଜନକ ରାତି ବର୍ଷା ସୁନ୍ଦର, ଢୁଲିଆ ସୁନ୍ଦର ଗୀତେ। ଗୀତେ ବୋଲିକିରି କହ। ଯଦି ତାନେ ଆର୍ ମାନେ ଠିକ୍ ବତରେ ଯାଉଛୁ ବୋଇଲେ ବୁଇର ବୁଆ, ବୁଇର ବୁଆ। ଏ ବୁଆ, ଯଦି ବି ମେକଣା ମାହାଜି କୁଟୁମକେ ସବୁ ଗଦେ ଦେଇଛୁ, ନୁନ, ତେଲ, ଜିରା, ମିର୍ଚା ସବୁ ଗଦେ ଦେଇଛୁ ବୋଇଲେ ଆମର ବୁଇର ବୁଆ। ଆମର ବୁଇର ବୁଆ। ଆମର ବୁଇର ବୁଆ। ଆମର ବୁଇର ବୁଆ। ହଁ। ଆର୍ ଟିକେ ଯଦି କେନ୍ଟା ଘଟି ଗଲେ, ଘଟି ଗଲେ। ମରେ ଗାଡ଼ା ଶୁଆ। ହଁ, ମରେ ଗାଡ଼ା ଶୁଆ। ନଲକୁଆଁର ଜୀବନ ଯିବା। ନଲକୁଆଁର ଜୀବନ ଯିବା। ଯଦି ମାହାଜି ମନୁଷ ଯଦି ବି ହେନ୍ତା ବତରେ ଗାଇଲଟେ ଲାଗି ଦେଇଛନ୍, ହଁ। ତାର ନଲଚୁଆଁ ଫାଲ ଫାଲ ଉଡ଼ି ଯିବା। ବାଲ୍ଟିନ୍‌ରେ ଧରବା ନଲକୁଆଁକେ ଯିବା ଯେ, ହଁ, କେନ୍ ଆଡ଼େ ଗଲା ଗା ଶୁଆ ଯେ, ଆସୁ ତ। ନଲକୁଆଁକେ ଆସୁ ତ। ଆସୁନେ ତାର ଝାକଡ଼ା ଛାଡ଼ ଦେମି, ଇଆଡ଼େ ବାଲ୍ଟିନ୍ ପାଣି ଉଛିରି କରି ପଳେଇ ପଛେ ଯାଉଥିବା। ନଲକୁଆଁର ରଡ଼ ଭାଙ୍ଗି ଯାଉଥିବା। ଭାଙ୍ଗି ଯାଉଥିବା। କଡ଼ଂ ଖଚ, କଡ଼ଂ ଖଚ କରୁଥିବା। ଏ ପିଲା। ହଁ? ଆମର ନନି ନାଇଁ ଶୁନଲା। ହଁ, ହଁ। ହେ ଟାକି ରହିଛେଁ ମୁଇଁ ଜୁଗି ବସିଛେଁ। ଟାକି ରହିଛେଁ ମୁଇଁ ଜୁଗି ବସିଛେଁ। ବୁକା ସୁସା ହାନି ଗୁଲଗୁଲା। ହଏ ଗୋ ଶୁନ ବୁହାନ ସୁରକୁଟିଲା। ଡାକୁଛେ ଚନ୍ଦାର ସେନା ପିଲା। ହଏ ଗୋ ଶୁନ ବୁହାନ ସୁନକୁଟିଲା। ଡାକୁଛେ ଚନ୍ଦାର ସେନା ପିଲା। ଏ ନାନୀ ସୁରୁ ନାନୀ କବାଟୀଟା ତୋର ରେ। ଏ ନାନୀ ସୁରୁ ନାନୀ କବାଟୀଟା ତୋର ରେ। ଆସିଛେଁ ଦଦା ତୋହର, ଆସିଛେଁ ଦଦା ତୋହର। ଆରେ ହିଟୋନ୍ ହିଟୋନ୍ ଡେରି ହେସି କେହେ ସୁହର ବର ଗୋ, ରସିଆ ଦାଦା ଗୋ ମୋର। ରସିଆ ଦାଦା ଗୋ ମୋର। ଏ ନାନୀ ସୁରୁ ନାନୀ, କବାଡ଼ିଟା ତୋର ରେ। ଏ ନାନୀ ସୁରୁ ନାନୀ, କବାଡ଼ିଟା ତୋର ରେ। ଆସିଛେ ଦଦା ତୋହର, ଆସିଛେ ଦଦା ତୋହର। ହେ ଉଠା ତୋର ବହୁକେ, ହିଟାବା ଖିଡ଼କିକେ ରେ, ଭୁକେ ପେଟ୍ ଜଲି ଗଲାନ। ଆର୍ ଭୁଗା ଏଡ଼େ ମୁହୁଁ କରିଛେ ମୋର୍ ବହୁ ମା, ଆନୁଛେ ଉମାଇ ଜୁଏ। ଏ ନାଇଁ ରଲା ନାଇଁ ରବା, ଘର୍ ଚଲାବୁ ମୋର ରେ। ରସିଆ ଦାଦା ଗୋ ମୋର, ରସିଆ ଦାଦା ଗୋ ମୋର। ଏ ନାନୀ ସୁରୁ ନାନୀ, କବାଡ଼ିଟା ତୋର ରେ। ଏ ନାନୀ ସୁରୁ ନାନୀ, କବାଡ଼ିଟା ତୋର ରେ। ଆସିଛେ ଦଦା ତୋହର, ଆସିଛେ ଦଦା ତୋହର। ଜେନା ଗୋ ମାମୁଁ, ମତେ କିଏ ଗୁଟେ ନନି ନ ଦାଦା କେଁ ଆଇବା ଏତେ ମିଶା ରାତି? ସତେ ମୋର୍ ଦାଦା କେଁ? ସେ ଦାଦା ଗୋ। ଗୋ, ବହେନ ଗୋ। ଉଲଗିଟେ ହଉଛେଁ ଗୋ। ଏ, ନି ଉଲରେ ପଡ଼ିଯିବା ନା ବୁଆ। ଉଲଦୁଛେ ପଡ଼ିଯିବା। ଜୁହାରଟେ କରୁଛେଁ ଗୋ ଦାଦା। ଜୁହାର କରୁଛୁ। ଏନ୍ତା ହେଲେ ବଲେ ତା ବାଲୁ ଏକୁଶେର କା ବାଲ ବାଲ ବୁଲୁତା, ଗୁଲି କକରା ଡୋଲେ ଖା, ଗିଜାଡ଼େ ଲାଉଲେ ତା, ହାତୀ ଯେ ସୁଙ୍ଗୁନି, ଘୋଡ଼ା ଯେ ପାଡୁନି, କୁକୁର ଯେ ମୁତୁନି, ନଜଲପୁର ରା ଚୁଆହୁଁ ମୋର୍ ବୁଆନ ଢେଲି ଆଙ୍କି ଦିଶୁଛେ କାଁନ୍ ଆସମାନ ବାବୁରେ ଢେଲି। ଅବଧାନେ। ଓ। ଭୁଲ କବାର କରୁଛ। କାଁ ବଇନି? ଇଟା ପରେ ତମର ବୁହେନ। ନେଲେ କିଏ ନି ବୋଲଛେ ବାଲ? ବୁହେନ ମାନକୁ ହେନ୍ତା କଥା ମାନେ କୁହାଯାଏସି? କାଁ ବଇନି ଯେ? ନହଲ ପୁରା ହଲ ହଉ। ତୋର ବୁଆର ଦିନେ ମନୁଷ ଲୋକ ମାନକୁ କେନ ପୁରା ପିଲା ଆସି ସିଙ୍ଗନି ଡେରେ। କାଁ ସେ ବୋଇଲା? ଯାର ଘର ନଅଟା ପଢଲ ପାନ୍ତୁ, ତାର ଘର ରହିବୁ, ଖାଇବୁ, ଶୁଇବୁ, ଏସ୍ କରବୁ ବଇନି। ଓ, ଏସ୍ କରବୁ। ଏ ନାନୀ, ତୋର ବୋହୁ ମତେ କାଁ କାଁ ବୋଲସି ଗା? ମୋର୍ ବହୁ? ହଁ। ଏ ବା, ମୋର୍ ବହୁ ଗୋ ଦାଦା ତତେ ରଙ୍ଗଟା ବୋଲଥୁସି। ରଙ୍ଗଟା ବୋଲସି? ହଏ। ଆର୍ କାଁ କାଁ ବୋଲସି ରେ? ଆର୍ କାଁ ବୋଲତା? ଏ ବା, ମୁଇଁ ହେଦିନେ ଯାଇଥିଲି ଯେ ମୁଇଁ ସାମନାରେ ଥାର୍ ରଙ୍ଗଟା, ଗଡ଼ିଆଟା, ବାଦାମ ବୁଡୁ, କଥଲି ଉଡୁ, ସେ କସୁରର ଅଗି, ସେ ଧାନର ତଲର ବୁନ୍ଧର ନଡ଼ଗା ବୋଲତା। ହେନ୍ତା ବୋଇଲା? ହଏ। ରଙ୍ଗଟା ବୋଲସି। ହଏ। କାଁ କରବୁ ନନି, କର୍ମର ଦଶା ଯେନ୍ ପଲ ଖାଇଲେ ସେ ପଲ କଷା, ଗାର ପାରି ଗଲା ଆଁରା ମୂଷା ତିଆସି ଚନା, ଯାର କଥା ନାଇଁ ତହକେ ଜନା, ମୂଷା କେଜି 15 ଅନା, ଅଣ୍ଡରଷ୍ଟୁଡ? ଅଣ୍ଡରଷ୍ଟୁଡ ବୋଇଲେ? ବୁଝି ପାରଲ କାଁ ମେନି କନିଆ ମାନେ? ଏ! କନ୍ୟା ବୋଲି ଦେବ? କନ୍ୟା ମାନେ ତୁଇ କମିଆ ଲୋକେ କମିଆ ବୋଲେ ତତେ କାଣା ଭୁଲ ଅଛେ କେଁ? ଯେ ଇଟା କନ୍ୟା ବୋଲି ଦେବ? ହରେ, ମେକଣା ଟିକେ କନିଆ ବୋଲସନ୍, ମେହେଜି କେ ମେହେଜି ବୋଲେ କାଁ ହେସି କେଁ? ଯେ ମାମୁଁ ଗୋ। ହେଁ, ମେହେଜି ଲୋକେ ମେହେଜି ବୋଲେ କାଁ ହେସି କେଁ? ଇଟା ବୋଲେ ତମର ବୁହେନ। ହୋ ଯେ ମେହେଜି ଲୋକ୍ କି ନାଇଁ ସେ, ବୁହେନ ହେଲେ ବି। ହୋ ଯେ କନିଆ ବୋଲବ କାଁ? ମେହେଜି ଲୋକ୍ କି ନାଇଁ ୟା? ହଏ, ମେହେଜି ଯେ ମେହେଜି ବୋଲତେ ଭାତ କେ। ମେହେଜି ଲୋକେ ମେହେଜି ବୋଲେ କାଁ ହେସି କେଁ? ଯେ ମେହେଜି ଲୋକେ ବୁହେନ ଲୋକେ କନିଆ ବୋଲସନ୍ କେଁ? ନାଇଁ ହେଲେ କିଏ ନି ବୋଲଛେ କେଁ ଇନ ଲୋକ୍? ପିଠିର ବୁହେନ ପରେ। ପୁରା ମୋର୍ ମଝିରେ ସଲି ହେଲା ଟା। ପୁରା ତମର ହକ୍, ପୁରା ତମର ହକ୍ ଦାରି ବୁହେନ। ହଁ, ପୁରା ସିଓର। ଆରେ ହେନ୍ତା କଥା ମାନେ କୁହାଯାଏ। ମେହେଜି ଲୋକେ ମେହେଜି ବୋଲେ କାଁ ହେସି? ଇଟାକେ ଇଟା ବୋଲବି କାଁ? ବୁଆ ରେ, ଇଟାକେ ମେହେଜି ବୋଲତେ ନି ଯେ ତୋତେ ସରମଟା ଉଠି ଗଲା ରେ। ମତେ ଗୁଟା କୁଡ଼େ ଯାଇକରି ମୁନୁଷ ବଲ ତ। କିଏ କହେବା? ଗୁଟା କୁଡ଼େ ଯାଇକରି ବାହାର ମୁନୁଷ ବଲ, ମୁଇଁ ଲାଜେ ନି ହୁଏ। ଲାଜେ ନି ହୁଏ। ହଁ, ମୋର୍ ଲାଜ ମହତ କେ ଥୁଇ ଦେଇଛେଁ ଘରେ। ଲାଜେ ନି ହୁଏ। ମୁଟେ ଲାଜେ ନି ହୁଏ। ଲାଜେ ନି ହୁଏ। ନାଇଁ ହୁଏ। ଯେ ମାମୁଁ ଗୋ, ଯତ ଗୋ ତମେ ମୁନୁଷ ଘେ ବଲି ଦେଖବ କେନ୍ତା କରବେ ଯେ। ନା ଗୋ ମୁନୁଷ। ଯିବୁନି ଜାନବା। ହେଁ?